ब्रेक के बाद आप सबका स्वागत करती हूं और अगली खबर का रुख करते हैं। Government higher secondary school पद्म ज़ंस्कार ने स्कूल का एनुअल डे कम गांधी जयंती प्रोग्राम मनाया और इस दौरान बच्चों ने रंगारंग प्रोग्राम भी पेश किए। बच्चों ने गांधी जी और इनके नजरियात पर स्पीच भी दिया। प्रोग्राम में बड़ी संख्या में बच्चों और उनके पेरेंट्स ने शिरकत की। ལོ་གཅིག་གི་སྐོར་ལ་ང་ཞའི་ཀ་མ་ནེ་སྒྲིག་རིམ་མ་རྒྱས་རྒྱས་པ་ཞིག་འགྲུལ་ལེད་པིན། ཏེ་ལྟོ་ཁོང་ཀ་བར་ཅོ་ར་ཤོད་དེ་འདུག། ལྟོ་ལ་ང་ཞའི་ཚང་མ་ཐུགས་རྗེ་ཆེ་ཞུ་ཡིན། ཏེ་དེ་རིང་སྒྲིག་རིམ་སྐོར་ལ་ཞུ་ན་ང་ཞའི་སྒྲིག་རིམ་པོ་ཏུ་ཟུག་ཅིག་ཡིན་པས། ལོ་གཅིག་གི་སྐོར་རེ་ཏེ་ང་ཞའི་སློབ་གྲྭའི་དུས་སྟོན་ཡང་ན་ཨེ་ནུ་ཨལ་ཨེ་ནི་བར་སི་རི་ཡིན་པས། ཏེ་ན་དང་མཉམ་པོ་མ་སྐབས་བཟང་པོ་ཞིག་དང་ཏེ་དུས་སྟོན་པོ་ང་ཞའི་དག་ས་གྷན་དྷི་ཇ་ཡན་ཏི་2nd ཨོག་ཊོ་བར་མཉམ་པོ་ཐུག་འདུག། ཏོ་སོང་པའི་ས་ནེ་ཏོ་ལ་ང་ཞའི་དེ་རིང་ཨི་ཀ་པྲོ་གྲམ་མ་རྒྱས་པ་མཉམ་པོ་ཞུས་ཏེ་ཡིན། ཏེ་ནེ་ཕྲུ་གུ་སློབ་ཕྲུག་ཚང་མས་ཏེ་ནེ་ཤེས་ན་རིགས་སྣ་ཚོགས་མ་མང་པོ་བསྟན་ན་མཛད། ཏེ་ན་ཙོགས་ལ་ཏེ་ནེ་ང་ཏེ་ཨི་ཀ་དེ་རིང་ང་ཏང་ཅིབ་གེསྟ་ཚོ་ང་ཏང་ཨི་སི་སབ་བཞུགས་སེ་ཡོད་པས། ཏེ་ན་ཙོགས་ལ་ཏེ་ནེ་ང་ཏང་ཡང་ནི་སྐུ་མགྲོན་རྩི་བའི་ཚུལ་ལ་ཏེ་ནེ་ང་ཏང་པདྨ་ཤྲི་ཨེ་ཝར་ཌི་སྦེན་པའི་ཆོས་འབྱོར་སབ་བཞུགས་སེ་ཡོད་པས། ཏེ་ན་ཏོ་སྤེ་ཤལ་གེསྟ་ལ་ང་ཏང་ཨེས་ཌི་ཨེམ་སབ་ཡོད་པས། ཏེ་ནེ་ང་ཏང་ཨེག་ཟེན་བཞུགས་སེ་ཡོད་པས། ཏེ་ནེ་ང་ཏང་ཟི་ཨོ་སབ་བཞུགས་སེ་ཡོད་པས། ཏེ་ན་ཙོགས་ལ་ཏེ་ནེ་ཟངས་དཀར་ན་ཡོད་མཁན་ནི་ང་ཏང་སློབ་གྲྭ་ཚང་མས་ཏེ་ནེ་ང་ཏང་སློབ་སྤྱི་དང་ཏེ་ནེ་ང་ཏང་སློབ་སྤྱི་དང་ཡང་དགེ་རྒན་མང་པོ་ཞིག་བཞུགས་སེ་ཡོད་པས། ཏོ་མ་ཚད་པས་ཏེ་ནེ་ང་ཏང་ཨི་ན་ཡོད་མཁན་ནི་སློབ་ཕྲུག་ཚང་མས་ཕ་མ་ཚང་མ་ཨི་ཀ་ཐུས་སེ་མ་ཨི་གྲ་སྒྲིག་པོ་ཞིག་སོང་། ཏོ་སོང་པས་དག་ས་ང་ཏང་ཨི་སྒྲིག་རིམ་པོ་ཅེབ་ཚར་རེ་དང་མཉམ་པོ་ཏེ་ང་ཏང་ཨི་སི་སབ་དང་ཏེ་ནེ་ང་ཏང་སྐུ་མགྲོན་ཡང་ཚང་མ་ང་ཞའི་སུ་ཀུལ་ན་ཅི་ཡོད་མཁན་ཚང་མ་ལ་ཏོ་ལ་གཟིགས་རྟོག་གནང་ང་མཛད། ཏེ་ན་དང་མཉམ་པོ་ཏེ་ནེ་པེ་རེན་ཚང་མ་ཏེ་ཀ་གཟིགས་རྟོག་གནང་ང་མཛད། ཏོ་སོང་སྟེ་མ་ནེ་ཁོ་པ་མ་ཐུགས་དགྱེས་མོ་སོང་སྟེ་འདུག།